ኦሪት ዘኍልቍ ምዕራፍ 25። ወኀደሩ ደቂቀ እስራኤል ውስተ ሰጢን ወተገመኑ ሕዝብ ወዘመዉ በአዋልደ ሞዓብ ወጸውዓሆሙ ውስተ መሥዋዕተ አማልክቲሆን ወበልዑ ሕዝብ መሥዋዕቶን ወሰገዱ ለአማልክቲሆን። ወተፈጸመ እስራኤል በብኤልፌጎር። ወተምዐ መዓተ እግዚአብሔር ላዕለ እስራኤል። ወይቤሎ እግዚአብሔር ለሙሴ ንሥኦሙ ለመላእክተ ሕዝብ ወተዛለፎሙ በእንተ ትእዛዙ ለእግዚአብሔር ፀሐይኒ ይሴስል እምቅድመ መንሱተ መዓቱ ለእግዚአብሔር እምእስራኤል። ወይቤሎሙ ሙሴ ለሕዝበ እስራኤል ቅትሉአ አሐደ አሐደ እምኔክሙ ሰብአ ቤትክሙ እለ ገብሩ በብኤልፌጎር። ወናሁ አሐዱ ብእሲ እምደቂቀ እስራኤል መጽአ ወወሰዶ ለእኁሁ ኀበ መድናዊት በቅድመ ሙሴ ወበቅድመ ኵሉ ተዓይኒሆሙ ለደቂቀ እስራኤል ወእሙንቱሰ ሀለዉ ይበክዩ ኀበ ኆኅተ ደብተራ ዘመርጡል። ወሶበ ርእየ ፊንሐስ ወልደ አልዓዛር ወልደ አሮን ካህን ተንሥአ እማእከለ ትዕይንት ወነሥአ ረምሐ በእዴሁ ወቦአ ወተለዎ ለውእቱ ብእሲ እስራኤላዊ ውስተ እቶን ወረገዞሙ ለክልኤሆሙ ለውእቱ ብእሲ እስራኤላዊ መንገለ ሐቌሁ ወለይእቲ ብእሲት መድናዊት እንተ መንገለ ኀፍረታ ወኀደገ መቅሠፍተ እምደቂቀ እስራኤል። ወኮኑ እለ ሞቱ በውእቱ መቅሠፍት 2400። ወነበቦ እግዚአብሔር ለሙሴ ወይቤሎ ፊንሐስ ወልደ አልዓዛር ወልደ አሮን ካህን አኅደገኒ መዓትየ እምደቂቀ እስራኤል እስመ ቀንአ ሊተ ቅንዓትየ ላዕሌሆሙ ወኢያጥፋእክዎሙ ለደቂቀ እስራኤል በቅንዓትየ። ወከመዝ እቤ ናሁ አነ እሁቦ ሕገ ሰላም ወይኩኖ ሎቱ ወለዘርኡ እምድኅሬሁ ሕገ ክህነት ዘለዓለም እስመ ቀንአ ለአምላኩ ወአስተስረየ ለደቂቀ እስራኤል። ወስሙ ለውእቱ ብእሲ እስራኤላዊ ዘተቀትለ ምስለ መድናዊት ዘንበሪ ወልደ ሀሎ መልአኮሙ ለሕዝበ ስምዖን። ወስማ ለይእቲ ብእሲት መድናዊት እንተ ተቀትለት ከስቢ ወለተ ሱር መልአኮሙ ለሕዝበ ሳሞት ዘቤተ አበዊሆሙ ውእቱ ለምድያም። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ ተጻረርዎሙ ለመድናውያን ወቅትልዎሙ እስመ እሙንቱኒ ይጻረሩክሙ በጕሕሉት። ወኵሉ ዘይትጐኀለወክሙ በእንተ ፌጎር በእንተ ከስቢ ወለተ መልአከ ምድያም እኅቶሙ እንተ ተቀትለት አመ ዕለተ መቅሠፍት በበይነ ፌጎር።